ཨའི་ནང་ནོ་འཇམ་དབྱངས་ཚེ་རིང་རྣམ་རྒྱལ་ནི་བདེན་པ་འཇམ་པའི་དབྱངས་སྤྲུལ་པ་ཡིན་ཅེས་འདུག་ཡ། ང་ཏང་ཚང་མ་དེ་རིང་ཚུགས་པ་ཨེམ་པི་སྔུན་ལའང་མ་མང་པོ་ཞིག་ཡོང་སེ་ནོག། ང་ཏང་བདེ་མཆོག་རིན་ཆེན་མགོན་བསྟེན་ཡོང་སེ་ནོག་ཀ་ག་ནོ་ནོ་ཚང་མ། ཁོང་སྐུ་མདུན་ནི་མ་ནི་ད་ལོ་མ་ན་ན་ནིང་ནི་ཕར་ལ་རྒྱ་གར་རི་ཁྲིམས་བཟོ་ཚོགས་པ་ཁོ་རང་ཆིག་ཆིག་ཡོམ་ཡོམ་དགོས་བཅུག་འདུག་བ། ལན་གཅིག་མན་ལན་གཉིས། གཉིས་མན་གསུམ། ལ་དྭགས་པར་ལ་ཕན་ཅེས་འདུག་ཡ། ང་ཀོང་རེས་པའི་ནང་མོ་འཇམ་དབྱངས་ཚེ་རིང་ཡ་པག་ཀ་བོཊ་ན་རྒྱ། ཅི་ཟེར་ན་འཇམ་དབྱངས་ཚེ་རིང་ད་རུང་ལན་གསུམ་ད་ཏུ་ཏུ་ལ་ཡོང་ཅེས་འདུག་ཧེ། ཉེ་རང་ཚེ་རིང་ཞིག་ཡ་ལ་དྭགས་པར་ལ་ཕན་ཅེས།